ཇུ་ལེ་ཚང་མ་ལ། ངའི་མིང་ང་སྨན་བླ་ཟེར་ཅེན་ལེ། ཏེ་ནེ་དེ་རིང་ང་ཨི་ཀ་ཀོ་ཝིཌ་19ནི་སྐོར་ལ་ཅིག་ཟེར་ཨིན་ལེ། ཏེ་ནེ་ཀོ་ཝིཌ་19ཁེ་ཏེ་ན་ཟུར་མོ་དག་ས་ང་ཏང་ཚང་མ་རྒྱུས་སོང་སྟེ་འགྲོ་ལེ་ཀི་འཇིགས་སྣང་ཅིག་མང་པོ་འཕེལ་ཅུག་སྟེ་ནོག་པུ་ར་དུན་ཡའི་ནང་ལེ། ཏེ་ནེ་ངའི་པྲེ་ཛེན་ཊེ་ཤན་ཡང་སི་ལའིཌ་ཁ་ཅིག་པྲི་པེར་ཅོས་ཏེ་ད་ཀི་མི་གུན་ལ་ཁེ་ཏེ་ན་མ་རྒྱལ་ལ་ཅོས་ཏེ་ཧ་གོ་ཨིན། ཀི་ཁེ་ཏེ་ན་ཨི་ཟུར་མོ་ཁེ་ཏེ་ན་ཅི་ཨིན། ཏེ་ནེ་ག་ཟུག་ཁེ་ཏེ་ན་ང་ཏང་ཨི་ཟུར་མོའི་ཀ་ནེ་བ་ཅ་ཡ་ཅོ་ཨིན་ལེ། ཏེ་ནེ་ཀོ་ཝིཌ་19ནི་ཀ་ནེ་ང་ཏང་བ་ཅ་ཆ་ཅེས་སི་ཕི་ལ་ཏེ་ཀ་ནེ་ཟུར་མོ་མི་ཡོང་ཅེས་སི་ཕི་ལ་ང་ཏང་པྲི་ཝེན་ཤན་མེ་ཇར་མང་པོ་ཁེ་ཏེ་ན་ང་ཏང་ནན་དགོས་ས་ནོག་ལེ། ཏེ་བོ་ལག་ལེན་ཅོ་ཅེས་མ་ཟ་རུ་རི་ནོག་ཡ་ལེ། ཏེ་ནེ་ཏེའི་སྐོར་ལ་ཅིག་ངས་ཟེར་ཨིན། ཏེ་ནེ་དག་ས་དུན་ཡའི་ནང་ཁེ་ཏེ་ན་ཙམ་ཞིག་ཀེ་སིས་འཕེལ་ལ་སོང་སྟེ་ཡོད། ཙམ་ཞིག་མི་ཤི། ཏེ་ནེ་ཀ་མི་གུན་ལ་ཁེ་ཏེ་ན་མ་རིསཀ་ཡོད། ཀ་མི་གུན་ལ་ཁེ་ཏེ་ན་ཨི་འཇིགས་པ་ཁེ་ཏེ་ན་མ་ཡོད། ཨི་ཟུར་མོ་ཡོང་ཅེས་སི་ཏེ་བོ་ལ་ཅིག་ཙ་པིག་ཟེར་ཨིན་ལེ། ད་ཀི་མི་གུན་ལ་ཧ་གོ་ཨིན། ཏེ་ནེ་ང་ཏང་ཨི་ཟུར་མོ་ཡོང་ང་སང་སྔན་ལ་ཡ་ཡོང་སྟེ་སྟིང་ནེ་ཨི་ཙོགས་ང་ཏང་ཆམ་པ་ཙོགས་ཡོང་ན་ང་ཏང་ཅི་ཟ་དགོས་ས་ནོག་ཅི་འཐུང་དགོས་ས་ནོག་ཏེའི་སྐོར་ལ་ཅིག་ང་ཏང་ངས་ཙ་པིག་ཟེར་ཨིན་ལེ། ཏེ་ཙམ་ཡང་ངས་ཨི་པྲེ་ཛེན་ཊེ་ཤན་ཅོ་ཅེས་སི་དོན་དག་པོ་ཏེ་ཡོང་ཀི་ང་ཏང་མི་མང་སང་མང་ཁེ་ཏེ་ན་ང་ཏང་ཡུ་ཧ་གོ་ཨིན། ཏེ་ནེ་ཨི་ཨིན་ཕོར་མེ་ཤན་བོ་འཕྲོད་ཨིན། ཏེ་ཕི་ཡ་ང་ཡུ་ཅོས་ཏེ་ཨིན་ལེ། ཏེ་ནེ་མེར་བ་ནི་ཅོས་ཏེ་ཡུ་ང་ཏང་ཤེར་ཅོ་ཛད་ལེ། ཏེ་ནེ་ཚང་མ་སང་སྔན་ལ་ང་ཏང་ཨི་ཙོགས་ཟུར་མོ་ཡོང་ན་པུ་ར་འཇིག་རྟེན་ནི་ནང་ང་ཏང་ལ་དྭགས་མེན་ཅིག་ང་ཏང་རྒྱ་གར་ལ་མེན་ཅིག་ག་རུ་ཨིན་ཀྱང་ང་ཏང་འཇིགས་སྣང་ཅིག་མང་པོ་འཕེལ་ཅུག་ལ་མི་གུན་ནི་ནང་པད་ཏེ་བོ་ང་ཏང་འཇིགས་སྣང་འཕེལ་ཅུག་དགོས་ས་མི་ནོག་ལེ། ཏེ་ནེ་ང་ཏང་འདྲོག་དགོས་ས་མི་ནོག་ལེ། ཨོ་ཧོ་ཨི་ཟུར་མོ་དུག་ཕ་ལན་ཟེར་ཏེ། མ་གར་བ་ར་བར་ང་ཏང་ཅི་མེ་ཇར་ང་ཏང་ནན་དགོས་ཤ་ཡོད། ང་ཏང་ཅི་ལག་ལེན་ཅོ་དགོས་ཤ་ཡོད། ཏེ་བོ་བ་ར་བར་ཁམས་བདེ་ང་ཏང་ལས་ཁུངས་ཀྱི་ནང་བཞིན་ཏེ་བོ་ལག་ལེན་མཛད་ཅེས་པོ་མ་ཟ་རུ་རི་ནོག་ཡ་ལེ། ཏེ་ནེ་དག་ས་ང་ཏང་ངས་ཙ་པིག་གློ་བལ་པུ་ར་དུན་ཡའི་ནང་ཨི་ཀེས་པོ་ག་ཟུག་ཤིག་ཡོད་ག་ཟུག་ཤིག་འཕེལ་ཏེ་ཏེ་བོ་ཙ་པིག་ཟེར་ཨིན་ལེ། དེ་རིང་སྔ་ཏོག་ཚུགས་པ་ལ་ཁེ་ཏེ་ན་ལག་གཅིག་ག་སང་ཐེ་བ་ཁེ་ཏེ་ན་ང་ཏང་7000ཙོགས་ཤིག་ང་ཏང་ཀོན་ཕརམ་སོང་ཚར་ཏེ་ནོག་ཀེ་སིས་ལེ། མང་ཆེ་ཅེ་ན་ཨིན་ནོག། ཏེ་ན་ང་ཏང་3600ཙོགས་ཤི་ཚར་ཏེ་ནོག། དག་ས་སྔ་ཏོག་ཚུགས་པ་ལ་དང་3500པིན་ལེ། ཏེ་ནེ་ཞག་ཤིག་གི་ནང་100ཙོགས་ང་ཏང་ཤི་ཚར་ཏེ་ནོག་ལེ། ཏེ་ནེ་60000ཙོགས་ཤིག་ང་ཏང་ནིའུས་པོ་རྒྱལ་ལ་ནོག་ཀེ་ང་ཏང་གནས་ཚུལ་པོ་ཀི་60000ཙོགས་རྒྱལ་ཚར་ཏེ་ནོག་ཡ་ལེ། ཏེ་ནེ་ཨི་ཀེས་པོ་ང་ཏང་ཞག་དང་ཨབ་ཌེཊ་པོ་ང་ཏང་ལྟན་ཙམ་ན་ཨི་ཇོན་ཧོབ་ཀིན་སི་ཨི་སའིཊ་ཅིག་ནོག་ལེ། ཨི་ལིང་ཀ་གི་ཀ་ནེ་ང་ཏང་ཐོབ་པ་ནོག། ཏེ་བོ་ཀི་ལིག་ཅོས་ཏེ་ང་ཏང་ཨི་ཞག་དང་ང་ཏང་ཊའིམ་ཊའིམ་ཨི་ཀ་ཡུ་ཨབ་ཌེཊ་ཅོ་ནོག་ཡ་ལེ། ཀ་རུ་དུན་ཡའི་ནང་ཀེ་སིས་ཡོད་ན། ཏེ་ནེ་ཀོ་ཝིཌ་19པོ་ཁེ་ཏེ་ན་དག་ས་ང་ཏང་སྔན་ལ་ཟེར་ཁན་ནང་བཞིན་ཀོ་རོ་ན་བྷའི་རས་ཟེར་ཁན་ནི་རིགས་བྷའི་རས་སོ་མེ་གི་ནོག་ལེ། ཏེ་བྷའི་རས་སི་ཇ་སྟེ་ཟུར་མོ་ཡོངས་ཏེ་ནོག་ལེ། ཏེ་ནེ་ཨི་ཟུར་མོ་ཁེ་ཏེ་ན་སིམ་ཊོམས་པོ་ཡ་ནི་ཀི་ང་ཏང་རྟགས་པོ་ང་ཏང་ཚས་ན་ཡ་ཁོག་ན་ཡ་ང་ཏང་དབུགས་སྟོང་ཡོང་ན་ཏེ་ནེ་ཚབ་མ་ཚབ་ས་ཨེག་དམ་ང་ཏང་ཚང་མ་སང་ཉེ་མོ་ཌོག་ཊར་ག་རུ་ཡོད་ནང་ཧོས་པི་ཊལ་ཌོག་ཊར་ག་རུ་ནང་ཏེ་ཀ་སོང་སྟེ་ང་ཏང་ཟུག་ཅོས་ཏེ་ཏེ་ནེ་ཏེ་ཨི་ཟུར་མོ་ཁེ་ཏེ་ན་ཡང་ས་མི་ཇར་ཅེས་ཕི་ལ་ཏེ་ང་ཏང་ལག་ལེན་པོ་ཅོ་ཅེས་མ་ཟ་རུ་རི་ནོག་ཡ་ལེ། ཏེ་ནེ་ཨི་ཟུར་མོ་ཁེ་ཏེ་ན་ང་ཏང་ག་ཟུག་གི་འཕེལ་ལ་ཟེར་ན་ང་ཏང་པ་ཏ་ཡོད་དོ་མང་པོ་ལ་མི་ཚང་མ་ལ་ང་ཏང་ཨི་ཟུར་མོ་ཁེ་ཏེ་ན་རེས་པི་རེ་ཊི་རི་ཌི་ཟིས་ཤིག་ནོག། ཏེ་ང་ཏང་གློ་བ་ཁེ་ཏེ་ན་ཨ་ཊེག་ཅོ་ནོག་ལེ། ཏེ་ནེ་ཏེ་བོ་ཅོས་པ་སང་ང་ཏང་གློའི་ཀ་ནེ་དབུགས་ནན་པ་སང་ང་ཏང་ཁོག་པ་སང་ཏེ་ནེ་ང་ཏང་ཁོག་ཙ་ན་ཏེ་ནེ་ང་ཏང་ཁ་ལག་ནང་ཉམ་པོ་ང་ཏང་ཐུ་མག་ནང་ཉམ་པོ་ཏེ་ནེ་བྷའི་རས་ཡོང་ནོག་ཡ་ལེ། ཏེ་བྷའི་རས་པོ་ཁེ་ཏེ་ན་ང་ཏང་ཅིག་དང་ཅིག་གི་ཀ་ནེ་ཇར་ར་ནོག། ཏེ་བོ་མེན་པ་ཁེ་ཏེ་ན་ང་ཏང་སྤེ་ར་སོ་སེ་ཨི་བོ་པ་ཏ་སོང་ཏེ་ནོག་ཀི་ཨི་ཟུར་མོ་ཁེ་ཏེ་ན་ཀོ་ཝིཌ་19པོ་ཁེ་ཏེ་ན་མི་ཟུར་མོ་མེད་ནང་ཏེ་ནེ་ཇར་དུག་ཟེར་ཏེ་ལེ། མ་གར་ཏེ་བོ་ཁེ་ཏེ་ན་པར་སེན་ཊེཇ་པོ་མ་ཀམ་ཨིན་ནོག་ལེ་ཚད་པོ། མ་གར་རང་ཟུར་མོ་མེད་ནང་བྷའི་རས་ཡོང་སྲིད་ཅ་ནོག་ལེ། ཏེ་ནང་ང་ཏང་དང་དེ་རིང་ཡང་ལག་ལེན་ཅོ་ཅེས་པོ་ཟུར་མོ་མི་ཡོང་ཅེས་ལག་ལེན་ཅོ་ཅེས་མ་ཟ་རུ་རི་ནོག་ཡ་ལེ། ཏེ་ནེ་ཚང་མ་ང་ཏང་ཟུར་མོ་ཇར་ཅེས་པོ་ནམ་ཁེ་ཏེ་ན་ཟུར་མོ་ཡོད་སིམ་ཊོ་མེ་ཊིག་ཡོད། ཏེ་ནེ་ང་ཏང་ཨི་ཟུར་མོའི་རྟགས་པོ་ཡོད་ཁོག་ཅེས་ནང་ཏེ་བོ་ཀ་ཏེ་ང་ཏང་ཨི་ནེ་ཨི་མེ་ཇར་མེན་མེ་ཇར་ལག་ལེན་ཅོ་ཅེས་པོ་ཟུར་མོ་མི་ཡོང་ཅེས་སི་ལག་ལེན་ཅོ་ཅེས་པོ་མ་ཟ་རུ་རི་ནོག་ཡ་ལེ། ཏེ་ནེ་ཚང་མ་སང་སྔན་ལ་ང་ཏང་ཅི་ལག་ལེན་ཅོ་གོས་ནོག་ཟེར་ན། མང་ཆེ་ང་ཏང་དག་ས་པ་ཏ་སོང་ཏེ་ནོག་ཀི་ལ་དྭགས་ལ་ཀེ་སིས་ཁ་ཅིག་ལེབ་ཚར་ཏེ་ནོག། ཏེ་ནེ་ཏེ་ན་ང་ཏང་དག་ས་གནས་ཚུལ་ཚོར་ཁན་ནང་བཞིན་ཅིག་གྲོངས་ཚར་ཏེ་ནོག། ཊེ་ཝལ་གྱུར་ཏེ་ནོག་ལེ། ང་ཏང་འགྲུལ་ཆ་དེ་བྱས་ཏེ་ང་ཏང་ཇ་སི་ནང་ཏེ་ནེ་ཡང་ཀན་ཊྲི་ནང་ཡོང་བརྒྱུད་དེ་ཡོང་ཆ་སི་བྱས་ཏེ། ཏེ་ནེ་གལ་ཏེ་ཞིག་ཁེ་ཏེ་ནང་སུ་ཀ་ང་ཏང་ཅའི་ན་ནང་ ད་བོ་སེ་མེད་འགྲོ་དང་དེ་རིང་ལེ་ཏེ་ནེ་ཨི་རན་ཨི་ཊ་ལི་སའུཐ་ཀོ་རི་ཡ་ཨི་ཚང་ཀ་ཁེ་ཏེ་ན་ཀན་ཊྲི་ནང་དག་ས་ཀེ་སེས་མ་མང་པོ་ཡོད་དེ་ནོག་ཡ་ལེ། ཨི་ཀན་ཊྲི་ནང་ང་ཏང་ཡོང་ན་ཏེ་ནེ་ཅའི་ཟུར་མོ་ཡོང་ཞིག་མི་ཡོང་ཞིག་ང་ཏང་ཨི་ལག་ལེན་ཅོ་ཅོས་པོ་མ་ཟུར་ནོག་ཡ་ལེ། གལ་ཏེ་ཟུར་མོ་མ་ཡོང་ན་རང་ང་ཏང་ཞག་14་ཚུགས་པ་ཁེ་ཏེ་ན་ནང་འདུག་སྟེ་མི་གུན་ནི་ཡང་པོ་ཀོན་ཊེག་མི་ཅོ་ཅེས་ལེ། ཏེ་ནེ་ཞག་ད་ང་ཏང་ཊེམ་པ་རེ་ཅར་ནེ་འདུག་གོས་ནོག་ལེ། ཞག་ག་གཉིས་ཚེར་པོ་གཉིས་སྔ་ཏོག་ཕི་ཏོག་གུན། ཏེ་ནེ་གཅིག་དང་གཅིག་ག་ཐུག་མི་འདུག་ཅེས། ཏེ་ནེ་ང་ཏང་པབ་ལིག་ཊྲན་སི་པོར་ཊེ་ཤན་ནང་བས་སི་ནང་མི་ཆ་ཅེས། བས་སི་ནང་ལེ་མི་ཨ་ཟུག་ཅི་ཟེར་ན་པ་ཏ་སོང་སོང་ཀི་བའི་རས་ཁེ་ཏེ་ནང་ཟུར་མོ་མེད་ནང་ཇ་རེ་ཟེར་ཁན་པོ་ལེ། ཏེ་ནེ་མི་མང་སི་ཁྲོད་ལ་མི་ཆ་ཅེས། ཏེ་ནེ་མི་གུན་ནང་ཡང་པོ་ཐག་རིང་ཡང་འདུག་ཅེས་ལེ། ཏེ་ནེ་ཡུ་ཁེ་ཏེ་ན་ང་ཏང་རང་རི་སི་པོན་སི་བི་ལི་ཊི་ནན་ཏེ་ལེ། ང་ཏང་ཨི་ཟུག་ཞིག་ཨིན་ཧ། ང་ཨི་ཀན་ཊྲི་ནང་ཡོངས་པིན། ང་ཟུར་མོ་ཡོང་སྲིད་ཅ་ནོག། ང་ཟུར་མོ་མ་ཡོང་ན་ང་གཞན་མའི་ཁེ་ཏེ་ན་ངའི་བའི་རས་པོ་ཨི་ནད་འབུ་ཁེ་ཏེ་ན་བཏང་སྲིད་ཅ་ནོག་བསམ་སྟེ་ཡུ་ལག་ལེན་ཅོ་ཅེས་མ་ཟུར་ནོག་ཡ་ལེ། ཨི་ཚང་མ་ཨི་སི་ཊེབས་གུན་ཁེ་ཏེ་ན་ང་ཏང་ཨི་ཏུ་ཅོ་ཟ། ཏེ་ནེ་ཡུ་ཅོ་ཅེས་མ་ཟུར་ནོག། ང་ཏི་རི་རི་སི་པོན་སི་བི་ལི་ཊི་ནོག་ལེ། གཞན་མ་ཁེ་ཏེ་ན་ང་ཏང་ཟ་བར་དས་ཏི་ཅོ་ཁན་མེད་དང་མེད་འགྲོ་ལེ་དང་། ཏེ་ནེ་ཇེ་ནེ་རལ་ང་ཏང་པི་རི་ཝེན་ཤན་ང་ཏང་ཟུར་མོ་མི་ཡོང་ཅེས་ཕི་ལ་ཚང་མ་སང་ཨིམ་པོར་ཊེནཊ་ལག་པ་ཁྲུ་ཅེས་ལེ། ལག་པ་ཁྲུ་འདུག་ཅེས་ལེ། ང་ཏང་སྤེ་ཤལ་ལི་ཀ་མི་གུན་ང་ཏང་ཁེ་ཏེ་ན་ཨེར་པོར་ཊི་ག་ལ་ཅོས། ཏེ་ནེ་ང་ཏང་ཡང་རེས་ཊོ་རེནཊ་འདི་ན་ལ་ཅོས། ཏེ་ནེ་ང་ཏང་ཡང་ཨོ་ཕིས་ན་ལ་ཅོས། ཏེ་མི་གུན་ལ་ཁེ་ཏེ་ན་ང་ཏང་གུན་ལ་ཁེ་ཏེ་ན་ལེ་ང་ཏང་ཏེ་གུན་ཁེ་ཏེ་ན་ལེ་ལག་པ་ཁྲུ་ཅེས་མ་ཟུར་ནོག་ལེ། ཁར་ཇི་ཟ་ས་སྔན་ལ་ཏེ་ནེ་ང་ཏང་ཁོག་ཙ་ན་ཏེ་ནེ་ང་ཏང་ཨི་ཟུག་སྣ་ཁུང་ང་ཁུང་ཤ་ཨ་ཟུག་ཅོ་སབ་ཅོ་ཙ་ན། ཏེ་ནེ་གལ་ཏེ་ང་ཏང་པ་ཏ་ནོག་ག་ན་ག་ལ་ང་ཏང་ལག་པ་ཁྲུ་ཅེས་སི་ཕེ་སི་ལི་ཊི་ཡང་ཡོང་ང་མེ་ནོག་ལེ། ས་བོན་ཡང་ཡོང་ང་མེ་ནོག་ལེ། ཏེ་ནེ་ཉན་ན་ཌིས་ཨིན་ཕེག་ཊེནཊ་ཡུས་ཅོ་ཟ། ཧེན་སེ་ནི་ཊའི་ཛར་ཡུས་ཅོ་ཟ། ཏེ་ནེ་ང་སྤེ་ར་མང་པོ་ཚོར་གི་ང་ཏང་རམ་ནང་ཝིས་ཀི་ཡང་མི་གུན་ནི་ཡུས་ཅོ་ནོག་ཟེར་ཏེ། ཏེ་བོ་ཉན་མེ་ནོག་ལེ། ཏེ་ང་ཏང་CDC་ཅོས་ཏེ་ནོག་གལ་ཏེ་ཟེར་ཚར་ཏེ་ནོག་ཟེར་ཏེ་ནོག་ལེ། CDC་ཀམ་སེ་ཀམ་ང་ཏང་60%་ཨལ་ཀོ་ཧོལ་ཁེ་ཏེ་ན་གོས་ཏེ་ནོག་ལེ། བའི་རས་པོ་ཁེ་ཏེ་ན་ས་ཆ་ཏེ་ཕི་ཡ། ཏེ་ནེ་60%་མང་ཡོད་ན་ཏེ་ནེ་ང་ཏང་ཌིས་ཨིན་ཕེག་ཊེནཊ་ཕི་ཡ་ང་ཏང་ཡུས་ཅོ་ཉན་ཏེ་ནོག་ཡ་ལེ། ཏེ་ནེ་ཏེ་བོ་མེན་པ་ང་ཏང་གཅིག་དང་གཅིག་འཇར་མི་འཇུག་ཅེས། ཏེ་ནེ་སུ་ཀ་ལ་ཟུར་མོ་ཡོད་ན་ཏེ་ནེ་ཟུར་མོ་ཡོང་ཁན་ནི་མི་དུན་ལ་མི་ཆ་ཅེས། ཏེ་ནེ་ང་ཏང་ལག་པ་ཁེ་ཏེ་ན་མིག་ནང་སྣ་ནང་ཁ་གུན་ལ་ཐུག་མི་འཇུག་ཅེས། ཁྲུ་འདུག་ཅེས་ལེ། ཏེ་ནེ་གལ་ཏེ་ཟུར་མོ་ཡོད་ན་ཏེ་ནེ་ང་ཏང་ཌོག་ཊར་ལ་སྟན་ཏེ་ནང་མ་ག་ནང་འདུག་ཅེས། ཏེ་ནེ་ང་ཏང་སྨན་ཟ་ན་རྒྱལ་ལ་ནོག། ང་ཏང་པེ་ར་སི་ཊ་མོལ་ཟ་ན་ཕི་བར་མེད་ཁན་ཆ་ནོག། ཏེ་ནེ་ཡང་འོ་ཟུར་མོ་མི་ནག་བསམ་གོས་བསམ་ནོག། ཨི་བའི་རས་པོ་ཁེ་ཏེ་ན་གཟུགས་པོའི་ནང་ནེ་ཀི་ལི་ཡར་ཆ་ལ་ཀམ་སེ་ཀམ་ཞག་མ་བདུན་བརྒྱད་ཅིག་འགོར་ར་ནོག་ཡ་ལེ། ཟུར་མོ་ཡོངས་ཏེ་སྟིང་ནེ། ཏེ་ནེ་ཏེ་ཚུགས་པ་ཁེ་ཏེ་ན་ང་ཏང་ག་ན་མེད་ང་ཏང་མི་དུན་ལ་མ་ཆ། ཏེ་ཚུགས་པ་ཁེ་ཏེ་ན་ང་ཏང་བའི་རས་པོ་ཁེ་ཏེ་ན་ང་ཏི་གཟུགས་པོའི་ནང་ན་བིང་ང་ནོག་ཡ་ལེ། ང་ཏང་ཁ་ལག་ནང་ཡང་པོ་ང་ཏང་ཐུ་མག་ནང་ཡང་པོ་ཡ་ང་ཏང་ཁོག་ཙ་ན། ཏེ་ཕི་ལ་ཨི་ཚང་མ་ཧ་གོ་ཅེས་མ་ཟུར་ནོག་ཡ་ལེ། ཞག་མ་བདུན་བརྒྱད་དགུ་ཚུགས་པ་ལེ། ཏེ་ནེ་སྤེ་ར་ཅིག་ཅིག་འདུག་ང་ཏང་ཀོན་ཊྲོ་ཝར་སི་གི་མཱསཀ་གོན་གོས་ས་ན་འོ་ས་མེན་ན་འོ་ཟེར་ཏེ་ལེ། ཏེ་ནེ་CDC་རི་ཀོ་མེན་ཌ་ཅོས་ཏེ་ནོག། གོར་མེནཊ་ནི་རི་ཀོ་མེན་ཌ་ཅོས་ཏེ་ནོག་གི་མཱསཀ་ཁེ་ཏེ་ན་སི་རིབ་ཟུར་མོ་ཡོང་ཁན་ནང་ཀ་མི་གུན་ཁེ་ཏེ་ན་ནད་པ་ལ་ཁེ་ཏེ་ན་ང་ཏང་ནད་གཡོག་ཅོས་ཏེ་འོ་ནི་མི་ནི་གོན་གོས་ས་མེ་ནོག་ལེ། ཝེ་སེ་བི་ཡང་ཨི་མ་ཅི་བ་ཟེར་ན་ང་ཏང་ཁོ་ནད་པའི་དུན་ལ་སོང་པ་སང་ཏེ་ཌྲོབ་ལེཊ་ཆེན་མོ་ང་ཏང་ཨི་ཐུ་མག་ཆེན་མོ་ང་ཏང་གཟུགས་པོའི་ཀ་ཡར་གདོང་ཡི་ཀ་མི་ཕོག་ཅེས་ཕི་ལ་ཡ་ལེ། ཡང་ཁེ་ཏེ་ན་མཱསཀ་སང་སྣ་གཉིས་བྱུང་ནོག་ཡ་ལེ། ཅིག་ཅིག་སར་ཇི་ཀལ་མཱསཀ་ཟེར་ནོག། ཏེ་བོ་ང་ཏང་ཅང་པྲོ་ཊེག་ཤན་བཏང་མེ་ནོག་ཡ་ལེ། ཏེ་ནེ་གོན་ཨིན་བསམ་ནང་མི་གོན་བསམ་ནང་། ཏེ་ནེ་མི་མང་པོ་ང་ཏང་མཱསཀ་གོན་ཏེ་འོ་ང་མཱསཀ་གོན་ཏེ་ཡོད་ཧ་ལ་བསམ་སྟེ་ཡང་ང་ཟུར་མོ་ཡོང་ང་མེ་ནོག། ང་མཱསཀ་གོན་ཏེ་ཡོང་བསམ་སྟེ་ཏེ་ཡང་གར་བར་ཆ་ཁྲིད་ཆ་ནོག་ལེ། ཏེ་ནེ་ང་ཏང་ཧེལ་ཐི་ཡོད་ན་མཱསཀ་མ་གོན་ནང་འགྲིག་ཏེ་ནོག་ཡ་ལེ། ཏེ་ནེ་ང་ཏང་ཅི་ཟ་གོས་ས་ནོག་འཐུང་གོས་ས་ནོག་ཟེར་ན་ཏེ་ཅའི་ཟུར་མོ་ཡོང་ཁན་ཅིག་ཨིན་ཅིག་མེན་ཅིག་ཚང་མ་སང་ཟ་རུ་རི་ང་ཏང་ཆུ་འཐུང་གོས་ས་ནོག་ལེ། ཨི་ཟུར་མོ་མེན་པ་ང་ཏང་ལ་དྭགས་གུན་ཙོགས་སི་ང་ཏང་ཇ་ག་ན་ཆུ་མ་ནེ་ཇེ་ནེ་རལ་ང་ཏང་མི་གུན་ནི་ཉུང་ཙེ་འཐུང་ནོག་ལེ། ཆུ་འཐུང་ཅེས་མ་ཟུར་རི་ནོག་ལེ། ཆུ་འཐུང་སྟེ་ན་ཏེ་ནེ་ང་ཏང་གཟུགས་པོའི་ནང་ཆུ་རྒྱལ་ལ་ཡོད་ན་ཧའི་ཌེ་རེཊ་སོང་སྟེ་ལུས་ན་ཏེ་ནེ་ང་ཏང་ཨི་བོ་ཌི་ནང་ཁེ་ཏེ་ན་ཨི་མིའུན་རེ་སི་པོན་སི་གུན་རྒྱལ་ལ་ཅོས་ཏེ་ལས་ཅོ་ནོག། ཏེ་ནེ་ཝའི་རལ་ཀི་ལི་ཡ་རེན་སི་ཡ་ནི་ཀི་ང་ཏང་གཟུགས་པོའི་ནང་ལ་ཁེ་ཏེ་ན་ཨི་མིའུན་སེལ་ཟེར་ཁན་ཊི་སེལ་ཟེར་ཁན་ནི་ཁེ་ཏེ་ན་ཝའི་རས་ཀི་ལི་ཡར་ཅོ་ནོག་ལེ། ཏེ་བོའི་ཕི་ལ་ཁེ་ཏེ་ན་རྒྱལ་ལ་ཅོས་ཏེ་ཨོབ་ཊི་མམ་ལས་པོ་ཁེ་ཏེ་ན་ང་ཏང་གཟུགས་པོའི་ནང་ཆུ་ཡོད་ན་གཟུགས་པོའི་ནང་ཁྲག་གི་ནང་ཆུ་ཡོད་ན་ཏེ་ནེ་རྒྱལ་ལ་ཅོས་ཏེ་ལས་ཅོ་ནོག་ཡ་ལེ། ཏེ་ནེ་གཉིས་པ་ཁེ་ཏེ་ན་ང་ཏང་ཅི་ཟ་གོས་ས་ནོག་ཟེར་ན། ཏེ་ནེ་ཨོལ་རེ་ཌི་ང་ཏང་བརྟག་དཔྱད་མ་མང་པོ་ཆ་ཚར་ཏེ་ནོག་ཀི་ཝི་ཊ་མིན་སི་ཡ་ཨེས་ཀོར་བིག་ཨེ་སིཌ་ཁེ་ཏེ་ན་ཨེན་ཊི་ཝའི་རལ་ཨེ་ཕེཀཊ་ཡོད་ཀྱག་ལེ། ཡ་ནི་ཀི་ཝའི་རས་ས་ཅེས་ཨེ་ཕེཀཊ་ཡོད་ཀྱག། ཨི་ཝི་ཊ་མིན་སི་ཁེ་ཏེ་ན་གནོད་ཅེས་མེད་ཀྱག། ཟ་ན་འགྲིག་ཏེ་ནོག་ལེ། ཟན་འདུག་ལེ། ཙམ་ཉན་ན་ང་ཏང་ཨི་ཀ་ ཨོ་རེན་ཇི་ནང་ཐོབ་པ་ནོག། བེ་རི་སི་ནང་ཐོབ་པ་ནོག། ཏེ་ནེ་ང་ཏང་ཚང་མ་སེ་ཏ་ལུ་ལུང་ངི་ནང་ཁེ་ཏེ་ན་མ་མང་པོ་རྒྱག་ལེ་བི་ཊ་མིན་སི། ཨི་གུན་ཁེ་ཏེ་ན་ཟ་ཅེས་ཟ་རུ་རི་ནོག་ལེ། གལ་ཏེ་ང་ཏང་ཕྲུ་ཊ་མེད་ན་ཏེ་ནེ་བི་ཊ་མིན་སི་ཊེབ་ལེཊ་ཟ་ཅེས་ལེ། ཏེ་ནེ་བི་ཊ་མིན་སི་ང་ཏང་པའུ་ཌར་རི་ནང་ཐོབ་པ་ནོག། པའུ་ཌར་ཕོརམ་མི་ནང་ལེ་པའུ་ཆ་ང་ཏང་ཏེ་ཅི་ག་ན་པེ་ཀེ་ཊི་ནང་ཏེ་བོ་རུངས་ཏེ་འཐུང་ན་འགྲིག་ཏེ་ནོག་ལེ། ཏེ་ནེ་ང་ཏང་ཨི་ཊེབ་ལེཊ་གུན་ཉོ་ཉན་ཅེས་ཀྱག་ལེ། ང་ཏང་གལ་ཏེ་སི་སྨན་ཁང་ངི་ཀ་ནེ་མ་ཐོབ་ན་ལེ་ང་ཏང་ཉོས་ཏེ་མ་ཐོབ་ན། ཏེ་ནེ་ཨི་ཚང་མ་ང་ཏང་བི་ཊ་མིན་སི་ཁེ་ཏེ་ན་སྐོར་ལ་ཀ་ཟུག་ཞིག་ཁེ་ཏེ་ན་ཨི་བོ་ཌི་ང་ཏང་ཨི་མིའུན་རེ་སི་པོན་སི་པོ་རྒྱལ་ལ་ཅོ་ཡེད་ཟུར་མོའི་ཀ་ནེ་རྒྱལ་ཅོ་ཡེད་ཏེ་བོ་ང་ཏང་ཀེ་སིས་མང་པོ་ང་ཏང་པ་ཏ་ཆ་ཚར་ཏེ་ནོག། ཏེ་ནེ་ངས་ཨི་མང་པོ་མི་ཞུ། ཏེ་ནེ་ཨི་ཚང་མ་ང་ཏང་ཨོལ་རེ་ཌི་ཨི་སི་ཊ་ཌི་གུན་ནི་པ་ཏ་ཅོས་ཏེ་ནོག་ཀི་བི་ཊ་མིན་སི་ཟེར་ཏེ་ང་ཏང་བའི་རས་ཕུ་ལུ་ཙོགས་བའི་རས་ཡ་ HIV བའི་རས་གུན་ལ་ཁེ་ཏེ་ན་ང་ཏང་རྒྱལ་ལ་ཅོས་ཏེ་ང་ཏང་སྐྱོབ་ཉན་ཅེས་སི་ཁོང་ཨིན་ན་བི་ཊ་མིན་སི་ང་ཏང་ཧེལཔ་ཅོ་ནོག་ལེ་ཟུགས་པོའི་ནང་། ཏེ་ནེ་ཏེ་བོ་ཅོ་ཅེས་མ་ཟ་རུ་རི་ནོག་ཡ་ལེ། ཏེ་ནེ་ང་ཨི་སྐོར་ལ་ད་མང་པོ་མི་ཟེར་རི་ག་ཡ་ལེ། ཏེ་ནེ་ད་ཨི་ཟུག་མ་ཁེ་ཏེ་ན་ང་ཏང་ཀ་ཟུག་མི་གུན་ལ་གནོད་དུག་ཟེར་ན། ཏེ་ནེ་དག་ས་ཁེ་ཏེ་ན་ང་ཏང་ཅའི་ནིས་ CDC ཁེ་ཏེ་ན་སི་ཊ་ཌི་ཅིག་ཅོས་ཀྱག། ཏེ་ན་མི་ཕེབ་རུ་ཝ་རི་15་ཚུགས་པ་ཙམ་ཞིག་ཁོང་ཨེན་རོལ་ཅོས་ཏེ་ནང་70,000་ཙོགས་ཤིག། ཏེ་ནེ་ཚང་མ་སང་ཨིམ་པོར་ཊེནཊ་ཀི་ཏེ་ན་མི་900་ཙོགས་ཤིག་ཁེ་ཏེ་ན་བའི་རས་པོ་ཟི་ཊིབ་ཨིན་ཀྱག། མ་གར་ཁོང་ང་ཁེ་ཏེ་ན་ཟུར་མོ་མེད་ཀྱག། ཏེ་ནེ་ཏེ་ཀ་པ་ཏ་ཆ་གོས་ཀི་ང་ཏང་ཟུར་མོ་མེད་ནང་ང་ཏང་ཨི་བའི་རས་པོ་ཁེ་ཏེ་ན་ཨི་ནད་པོ་ཁེ་ཏེ་ན་ཇ་ཧྲི་ཅ་ནོག། ཏེ་ནེ་ཨིན་ཏེ་ན་ཁེ་ཏེ་ན་ང་ཏང་རི་ཛལ་པོ་ཅི་མང་ཆེ་ང་ཏང་ཅི་ཨིན་ཆ་དུག་ཟེར་ན་ལེ་ཨོལ་ཌ་པི་པལ་ཡ་ནི་ཀི་ང་ཏང་རྒན་གཞོན་གུན་ཡང་མི་གུན་ཀ་མི་གུན་ལ་ཁེ་ཏེ་ན་སྔན་ལོགས་སི་ཟུར་མོ་ཡོད། ཀ་ཟུར་མོ་ཡོད་ལེ། ང་ཏང་ཧར་ཊི་ཟུར་མོ། ཏེ་ནེ་ལྷོའི་ཟུར་མོ། ཏེ་ནེ་མཁལ་མའི་ཟུར་མོ། ཏེ་མི་གུན་ལ་ཁེ་ཏེ་ན་མང་ཆེ་ཨི་ཟུར་མོ་ཡོང་དུག་ཟེར་ཏེ་ནོག་ཡ་ལེ། ཏེ་ནེ་འོ་ཏེ་མི་གུན་ཁེ་ཏེ་ན་སི་རི་ཡས་ཀོ་ཝིཌ་ཨིལ་ནེས་ཀོ་ཝིཌ་19་ཨིལ་ནེས་ཡ་ནི་ཀི་ཨི་ཟུར་མོ་སི་རི་ཡས་ཟུར་མོ་ལྕིན་ཏེ་ཡོང་ཅེས་པོ་ཀོ་ཝིཌ་19་ལྕིན་ཏེ་ཡོང་ཅེས་པོ་ཁེ་ཏེ་ན་ཉིས་ལྡབ་དུག་ཟེར་ཏེ་ནོག་ལེ་ཨི་མི་གུན་ནི་ནང་། ཏེ་བོ་ཨི་གུན་ཧ་གོ་སྟེ་ཨི་གུན་ཏེ་བོའི་ས་བི་ཀ་ང་ཏང་ཟུར་མོ་མི་ཡོང་ཅེས་སི་ཕི་ལ་ལག་ལེན་ཅོ་ཅེས་མ་ཟ་རུ་རི་ནོག་ཡ་ལེ། ཅི་བ་ཟེར་ན་ང་ཏང་ཡང་ངས་གོ་མ་ན་ཟེར་ཨིན། ང་ཏང་དག་ས་ཝེག་སིན་ནང་ཌྲག་ཨི་བའི་རས་གུན་ལ་མེད་པ་ནོག་ལེ། ཏེ་ནེ་ཨི་ཚང་མ་དག་ས་ཚུགས་པ་ཤི་ཁན་པོ་ཁེ་ཏེ་ན་ཙམ་ཞིག་ཀྱག་ཟེར་ན་མི་གུན་ནི་ནང་ཁེ་ཏེ་ན་ལེ་མི་80་སང་མང་ཨིན་ན་ང་ཏང་བརྒྱད་བརྒྱབ་ན་15་ཙོགས་ཤི་ཚར་ཏེ་ཡོད་ནོག་ལེ། ཏེ་ནེ་ཡུ་ཨེག་ཛེཀ་ཨེ་ཀུ་རེཊ་མེན་ནང་མེན་འགྲོ་ལེ། མ་གར་ཏེ་ཀ་ན་ང་ཏང་ཧ་གོ་ནོག་ཏག་རི་བན་ཅིག་ཁེ་ཏེ་ན་ཀ་ཟུག་པོ་པུ་ལེ་ཤན་ཅིག་ཁེ་ཏེ་ན་ཊར་གེཊ་ཅོ་རུག། ཏེ་ནེ་ཚང་མ་སང་ཨིན་ན་ཁེ་ཏེ་ན་ང་ཏང་ནིའུས་རྒྱ་རང་གི་ཕྲུ་གུ་ལ་ཁེ་ཏེ་ན་མ་ན་སམ་ཧའོ་ཁེ་ཏེ་ན་མང་པོ་ཁེ་ཏེ་ན་ཨ་སར་ཆོ་འམ་ནུག་ཧ་ལེ། ཏེ་བོ་ཡང་ང་ཏང་ནིའུས་རྒྱ་ལ་ཡིན་ནོག་ཧ་ལེ། མ་གར་ང་ཏང་ཕྲུ་གུ་གུན་ལ་མི་ཆི་མི་གུན་ལ་རྒན་གཞོན་མེན་མ་རྒད་པོ་མེན་པ་ང་ཏང་ནོར་མལ་ཇ་ཝན་གུན་ཙོགས་ལ་ཟེར་ར་ཙོགས་ལ་ལོ་20་ནེ་40འི་བར་ལ་ཚུགས་པ་ན་ཁེ་ཏེ་ན་ཁོང་ངི་ནང་ཁེ་ཏེ་ན་ཨི་བའི་རས་ཡོང་ཅེས་སི་ཅིག་ཁེ་ཏེ་ན་མ་ཉུང་ཙེ་ཡོད་ནོག་ཡ་ལེ། 0.9%། མ་གར་ང་ཏང་ཇེ་ནེ་རལ་ཀ་ཟུག་མི་གི་ནང་སྔན་ལོགས་སི་ཟུར་མོ་ཡོད་ན་ཀར་ཌི་ཡོ་ཝེས་ཀུ་ལར་ཌའི་བི་ཊིས་ཏེ་བོ་ནི་ནང་ཁེ་ཏེ་ན་ཨི་ཟུར་མོ་ཡོང་ཅེས་སི་འཇིགས་པ་མང་རིག་ཡོད་ནོག་ལེ། ཏེ་ནེ་མ་གར་ཏེ་བོ་བསམ་གོས་བསམ་ནོག་ཀི་ང་ཏང་ཇ་ཝན་ཨིན་ང་ཟུར་མོ་ཡོང་ཨི་ང་ཏང་ཌེ་ཊ་ལ་ཐན་ཏེ་ཀི་ང་ཟུར་མོ་ཡོང་ན་འགྲིག་ཆ་དུག་ང་རྒྱལ་ཆ་ནོག། ཕེཀ་པོ་དོ་ནོག་ཀི་སའེན་ཊི་ཕིག་ཕེཀ་ང་ཏང་ཇ་ཝན་ཨིན་ན་ཟུར་མོ་ཡོང་ན་99%་ཅན་སི་ཡོད་ཀྱག་ཀི་ང་ཏང་རྒྱལ་ཨིན། མ་གར་ཏེ་བོ་ཧ་གོ་ས་ནོག་ཀི་ཟུར་མོ་ཡོངས་ཏེ་ན་ང་ཏང་ཡང་ནད་པོ་ཁེ་ཏེ་ན་ཡང་འཕེལ་ཆ་སི་ཅན་སི་ཡོད་ཀྱག་ལེ། འཕེལ་ཆ་སི་ཌར་ཡོང་ནོག་པ་ལེ། ཅི་ཟེར་ན་ང་ཏང་ཟུར་མོ་ཡང་ང་ཏང་ཟུར་མོ་རག་བསམ་སྟེ་ཟུར་མོ་ཡོངས་ཏེ་ཡང་ང་རྒྱལ་ལ་ནོག་བསམ་སྟེ་ན་འགྲུལ་ཏང་ཅེས་ཨ་བོ་ཟུར་མོ་ལ་སོང་ཏང་ཅེས་ཏེ་བོ་ཅོ་གོས་བསམ་ནོག་ཡ་ལེ། ཅི་ཟེར་ན་ང་ཏང་རྒྱུ་ཏེ་རྒད་པོ་རྒད་མོ་པྲེག་ནེནཊ་ཝུ་མེན་ཏེ་ནེ་ང་ཏང་ཡང་མི་གུན་ཀ་གུན་ལ་ཁེ་ཏེ་ན་སྔན་ལོགས་སི་ཨི་ཙོགས་ཟུར་མོ་ཡོད། སྙིང་ཟུར་མོ་ཏེ་ནེ་ཤུ་གར་རི་ཟུར་མོ་ཏེ་བོ་ནི་ཀ་ཁོང་ང་ཁེ་ཏེ་ན་ང་ཏང་ཨི་བའི་རས་པོ་ཁེ་ཏེ་ན་ཊྲན་སི་ཕར་ཅོ་ཅེས་སི་ཌར་ཡོད་ནོག། ཏེ་ནེ་ཨོ་ཝར་ཨོལ་ང་ཏང་རྒད་པོ་ཨིན་ཅིག་གཞོན་ནུ་ཨིན་ཅིག་ང་ཏང་སུ་ཨིན་ནང་ཏེ་ནེ་ཟུར་མོ་ཡོང་མི་ཅུག་ཅེས་སི་ལག་ལེན་པོ་ཅོ་ཅེས་མ་ཟ་རུ་ནོག། དག་ས་ང་ཏང་ཟེར་ཁན་ལག་པ་ཁྲུ་ཅེས་ནང་ཏེ་ནེ་མི་མང་སི་ནང་མི་ཆ་ཅེས་ཏེ་སག་ཅོ་ཅེས་མ་ཟ་རུ་ནོག་ལེ། ཏེ་ནེ་ངས་ཟི་ཀ་མང་པོ་མི་ཞུ།